महामंत्री चक्रवर्त हाँ महाराज ये विशाल साम्राज्य रे आम सैन्य सामंत समस्ते कुशल रे अछंती आपण कृपारू ए राज्य रे समस्ते कुशल रे अछंती महाराज जे पर्यंत नागेंद्र सामंत राय अछंती आम सैन्य सामंत केही हेले मध्य भोक उपास रे रहिबे नाही केही नाहांती महाराज ये सब होउछंती ईश्वरंक कृपारू ये सब ईश्वरंक दयालु हाँ महाराज आओ आम सैन्य समस्त कुशल थे आम राज्य मंगल निश्चय महाराज महामंत्री चक्रवर्त कहतु महाराज আজি ধন্য হেলা এই মোর জীবন सतरे महाराज শুভে তুলে আসুছি রাজ্য শাসন মহামতি চক্রবর্ত कहतु महाराज আজি ধন্য হেলা এই মোর জীবন শুভে তুলে আসুছি রাজ্য শাসন হস হস মন কিনে তন মন উচ্ছন অঙ্গে অঙ্গে জাগে মোর শিহরণ নুয়া কম্পন বিভু পাদে সত প্রণব বিভু পাদে সত প্রণব রাজা রে রাজা মোহে পুষ্টে মুহি রাজা রাজা মোহে পুষ্টে মুহি রাজা রাজ শুভযোগে করে মুহি শাসন আজি ধন্য হেলা এই মোর জীবন মহামতি চক্রবর্ত আম এ রাজ্যের সমস্ত খুশিরে ଥିଲେ ଆମର ମଙ୍ଗଳ ଆମ ଏ ଦେଶ ମହାମନ୍ତ୍ରୀ ଚକ୍ରବର୍ତ୍ତ हाँ महाराज ଆମ ଏ ଦେଶରେ ଆମର ବହୁତ ବନ୍ଧୁ ବାନ୍ଧବ ବହୁତ ଲୋକ ଅଛନ୍ତି हाँ महाराज ସମସ୍ତେ କୁଶଳରେ ଥିବେ ଆମ ଏ ରାଜ୍ୟ ପରିପୂର୍ଣ୍ଣ ସଦାବେଳେ निश्चय महाराज ମୋ ବନ୍ଧୁ ବାନ୍ଧବ ପ୍ରିୟ ପରିଜନ ପ୍ରଜା ତମର ଆଖିରେ ତାଙ୍କ ସେବା କରି ମୋ ଦିନ କଟିବ ବିତିଯିବ ପ୍ରେମରେ ମନ୍ଦ ମନ୍ଦ ହସ ଧରଣୀ ରାଣୀ ଅଙ୍ଗ ଅଙ୍ଗ ସାଜ ପ୍ରୀତିର ପୁଣି ସୁଧା ଧରେ ସୁଧା ରତନ ସୁଧା ଧରେ ସୁଧା ରତନ আজি বন্ধু হেলা এই মোর জীবন শুভে তুলে আসুছি রাজ্য শাসন ମହାମନ୍ତ୍ରୀ ଚକ୍ରବର୍ତ୍ତ हाँ महाराज କିଛି ବାର୍ତ୍ତା ଦେଇପାରିବ କି निश्चय महाराज ତେବେ କୁହନ୍ତୁ ताले शुणु महाराज शुणबारे मो वचन हे राजन शुणबादे मो वचन
ଶୁଣବାରେ ମୋ ବଚନ ହେ ରାଜନ ଶୁଣବାରେ ମୋ ବଚନ ରାଜ ପ୍ରଜା ଜନେ ତୁମରି କଲ୍ୟାଣ ରାଜ ପ୍ରଜା ଜନେ ତୁମରି କଲ୍ୟାଣ ଗାଉଛନ୍ତି ଜୟ ଗାନ ହେ ରାଜନ ଶୁଣବାରେ ମୋ ବଚନ ଶୁଣବାରେ ମୋ ବଚନ ହେ ରାଜନ ଶୁଣବାରେ ମୋ ବଚନ ତାପରେ ଶୁଣନ୍ତୁ ମହାରାଜ ତୁମକୁ ପାବଳେ ଏ ରାଜମଣ୍ଡଳେ ତୁମକୁ ପାବଳେ ଏ ରାଜମଣ୍ଡଳେ ଅଛନ୍ତି ସର୍ବେ କୌଶଳ ସ୍ନେହ ଶାନ୍ତି ଦୟା ମିଳୁଛି ସର୍ବଦା ସ୍ନେହ ଶାନ୍ତି ଦୟା ମିଳୁଛି ସର୍ବଦା ଉଡୁଛି ତୁମର ନାମ ହେ ରାଜନ ଶୁଣବାରେ ମୋ ବଚନ ଶୁଣବାରେ ମୋ ବଚନ ହେ ରାଜନ ଶୁଣବାରେ ମୋ ବଚନ ଶୁଣିଲେ ତ ମହାରାଜ ଧନ୍ୟ ମହାମନ୍ତ୍ରୀ ଚକ୍ରବର୍ତ୍ତ ଧନ୍ୟ ମୁଁ ତୁମ ବାର୍ତ୍ତାରେ ବହୁତ ଆନନ୍ଦ ବହୁତ ଖୁସି ଏ ପର୍ଯ୍ୟନ୍ତ ନାଗେନ୍ଦ୍ର ସାମନ୍ତରାୟ ଆସିନାହାନ୍ତି କିଛି କଥା ଅଛି ତାଙ୍କ ସହିତ ଆମେ ଟିକେ ଅପେକ୍ଷା କରିବା ତାଙ୍କୁ ତାହେଲେ ଠିକ ଅଛି ମହାରାଜ